ဒါႏလိတ်ပအိုဝ်ႏ မာꩻအံႏအီႏကဲတမုဲင်ꩻ၊ မာꩻအီႏတဝ်းတတမုဲင်ꩻတယဝ်း။ ပအိုဝ်ႏပေနဝ်ꩻ ဒါႏလိတ်ပအိုဝ်ႏမꩻ ထွာပအိုဝ်ႏလိုꩻမျိုꩻတဲင် ဒါႏလဲပ်သွူလိတ်ပအိုဝ်ႏတွော့ꩻ အာကွိုလိတ် မာꩻအံႏအီႏဗာႏတဝ်းမုဲင်မုဲင်ꩻတယဝ်း။ ပအိုဝ်ႏပေနဝ်ꩻ ဒါႏလိတ်ပအိုဝ်ႏမꩻ ဒါႏလိတ်ပအိုဝ်ႏတဲင် ထိုမ်ႏအီႏစီꩻပွာꩻရေꩻ လꩻတဝ်းတယဝ်း။ ပအိုဝ်ႏပေနဝ်ꩻ ဒါႏလိတ်ပအိုဝ်ႏမꩻ ဒါႏလိတ်ပအိုဝ်ႏတဲင်တွော့ꩻ တခံႏဖာႏလွုမ်ꩻ သွုံꩻအီႏလိတ် မွေးတဝ်းတယဝ်း။ ပအိုဝ်ႏပေနဝ်ꩻ ဒါႏလိတ်ပအိုဝ်ႏမꩻ ထုဲင်ꩻလဲ့ အငမ်းမွေး ဝွေꩻသီးလိတ် ထိုမားနေနေ၊ ခဲလဲ့ အနန်းမွေး ဝွေꩻသီးလိတ် ထိုမားနေနေ၊ ဂျပန်လဲ့ တရျိုးမွေး ဝွေꩻသီးလိတ် ပျောက်ထိုနေနေ၊ အင်္ဂလိပ်လဲ့ ငမ်းမွေး ဝွေꩻသီးလိတ် ဟိုင်လိုက်ထိုနေနေ၊ နီလိတ်ကာ နီမိဉ်ႏတသွဉ်တဝ်း ပါမုဲင်အီလွဉ်သွဉ်၊ နီမိဉ်ႏတကဲတဝ်း ပါမုဲင်အီလွဉ်ကဲ၊ နီမိဉ်ႏခြဲးတဝ်း ပါမုဲင်အီလွဉ်ခြဲး၊ နီမိဉ်ႏပင်ႏတသွဉ်တဝ်း ပါမုဲင်အီပင်ႏတသွဉ်။ လိတ်လုဲင်ꩻယိုနဝ်ꩻ ထွာလိုꩻမျိုꩻ သွီသက် သေထွူဒျာႏ ပငါပရာꩻ။ နဝ်ꩻမꩻ ဗီဒီယိုတပုဒ်နဝ်ꩻ ခွေသွဉ်း တဖြာꩻထာꩻယူႏအနေႏဒျာႏတဲင်တွော့ꩻ ခွေသွဉ်း ဖြန်းဖြေနယ်ဖေႏဗာႏ သွခွာ သွပေႏဖုံႏနဝ်ꩻသွူ။